ܕܪܫܐ ܕܐܕܝܘܡ ܝܘܡܐ ܕܫܒܬܐ، 27 ܒ6، 2020. ܝܘܢܐ، ܚܘܪܐ، 5، ܟܬܝܒܬܐ. ܣܪܓܝܣ ܐܝܬܠܗ ܚܕܐ ܝܘܢܐ ܪܒܐ ܫܦܝܪܬܐ. ܝܘܢܐ ܐܝܬܠܗ ܬܪܝ ܙܥܝ̈ܐ ܚܘܪ̈ܐ ܘܪܒܐ ܫܦܝܪ̈ܐ. ܟܬܝܒܬܐ. ܐܝܬܠܗ ܚܡܫܐ ܙܥܝ̈ܐ، ܘܙܥܝ̈ܐ ܙܥܘܪ̈ܐ ܝܠܗܝ. ܙܥܝ̈ܐ ܐܙܠܝ ܒܬܪ ܟܬܝܒܬܐ ܠܟܠ ܕܘܟܬܐ ܕܐܙܠܐ. ܙܥܝ̈ܐ ܫܦܝܪ̈ܐ ܝܠܗܝ. ܚܕ، ܡܘܕܝ ܐܝܬܠܗ ܣܪܓܝܣ؟ ܐܝܬܠܗ ܚܕܐ ܝܘܢܐ. ܬܪܝ، ܟܡܐ ܙܥܝ̈ܐ ܐܝܬܠܗ ܝܘܢܐ؟ ܐܝܬܠܗ ܬܪܝ ܙܥܝ̈ܐ. ܬܠܬܐ، ܟܡܐ ܙܥܝ̈ܐ ܐܝܬܠܗ ܟܬܝܒܬܐ؟ ܐܝܬܠܗ ܚܡܫܐ ܙܥܝ̈ܐ. ܐܪܒܥܐ، ܕܐܟܝ ܝܠܗܝ ܙܥܝ̈ܐ ܕܟܬܝܒܬܐ؟ ܙܥܝ̈ܐ ܫܦܝܪ̈ܐ ܝܠܗܝ. ܘܒܣܝܡܐ ܪܒܐ. ܐܚܟܝ ܐܝܐ ܟܬܒܝܬܘܢ ܠܗ، ܐܝܐ ܣܡܘܩܬܐ ܘܟܘܡܬܐ ܟܬܒܝܬܘܢ، ܘܓܪܫܝܬܘܢ ܠܗ ܓܘ video ܘܡܫܕܪܝܬܘܢ ܠܗ ܠܝ. ܠܐ ܗܪ ܓܠܕܐ ܓܠܕܐ ܟܬܒܝܬܘܢ ܠܗ ܘܓܪܫܝܬܘܢ ܠܗ ܡܫܕܪܝܬܘܢ ܠܗ. ܚܙܢ ܚܙܚ ܝܠܝܦܐ ܠܗ ܬܪܘܨܐ ܝܬܘܢ ܐܢ ܠܐ. ܒܣ ܐܝܐ ܕܝܗ ܬܡܪܢܐ ܠܘܟܘܢ، ܐܝܐ ܩܪܝܬܘܢ. ܡܘܕܝ ܐܝܬܠܗ ܣܪܓܝܣ؟ ܐܝܐ ܟܬܒܝܬܘܢ. ܐܝܬܠܗ ܣܪܓܝܣ، ܠܐ، ܐܝܬܠܗ ܚܕܐ ܝܘܢܐ. ܬܪܝ، ܟܡܐ ܙܥܝ̈ܐ ܐܝܬܠܗ ܝܘܢܐ؟ ܐܝܬܠܗ ܬܪܝ ܙܥܝ̈ܐ. ܬܠܬܐ، ܟܡܐ ܙܥܝ̈ܐ ܐܝܬܠܗ ܟܬܝܒܬܐ؟ ܐܝܬܠܗ ܚܡܫܐ ܙܥܝ̈ܐ. ܐܪܒܥܐ، ܕܐܟܝ ܝܠܗ ܙܥܝ̈ܐ ܕܟܬܝܒܬܐ؟ ܙܥܝ̈ܐ ܫܦܝܪ̈ܐ ܝܠܗܝ. ܐܝܐ ܟܬܒܝܬܘܢ، ܐܗܐ، ܐܝܐ ܟܬܒܝܬܘܢ ܠܗ، ܘܡܐܟܐ ܣܡܘܩܬܐ، ܗܠ ܬܕܝ ܠܐܟܐ ܟܘܡܬܐ ܩܪܝܬܘܢ ܠܗ ܘܓܪܫܝܬܘܢ ܠܗ ܓܘ video ܡܫܕܪܝܬܘܢ ܠܗ ܠܝ. ܐܢܐ ܠܝܢ ܚܙܘܬܝ ܒܝܠܦܐ ܠܝܢ ܠܗ. ܐܝܐ ܠܐ ܝܠܗ ܩܢܬܐ، ܐܚܟܝ ܝܠܦܐ ܝܠܦܝܬܘܢ ܠܗ. ܘܒܣܝܡܐ ܪܒܐ.